ሰላምታ ዘ3 ሰዓት ዘማርያም በአራራይ። ሰላም ለኪ ማርያም ርግብ ሰማያዊት ወንስር መንፈሳዊት። ሰላም ለኪ ሥምረተ አብ ወወልድ ወመንፈስ ቅዱስ መልአክ እምትካት ዘኀረየኪ። ሰላም ለኪ ጊዜ ጸልዮትኪ በጽሐ ከመ ኢይሙት ገብርኪ ቅድሜሁ ስግዲ ወአስተብርኪ እንዘ ታዜክሪዮ እምጻማ ንግደትኪ ርግብየ የዋሂት ለየዋህ ወልድኪ። ሦስት ጊዜ ማለት። ስብሐት ለከ እኤምኅ አእጋሪከ በጊዜ 3 ሰዓት ቅድመ ጲላጦስ ዘቆማ ኢየሱስ ጻድቅ ወንጉሥ ፌማ ዘአድከምከ ኃይለ መስቴማ። ስብሐት ለከ እንዘ ይሰልቡ ልብሰከ ወክዳነከ ጸዓዳ እንተ አልበሱከ ከለሜዳ ኢየሱስ ንጉሠ ይሁዳ። ስብሐት ለከ ተፈጸመ ብከ እግዚኦ ቃለ ዳዊት ንጉሥ ሶበ ተካፈሉ በዕፃ ወፋስ ልብሰከ ልብሰ ሞገስ። ስብሐት ለከ ማኅበራነ አይሁድ አሜሃ አዕጽምቲከ ኆለቁ ወዲበ ገጽከ ምራቀ ወረቁ ላዕሌከ እንዘ ይሳለቁ። ስብሐት ለከ እፎ መጦከ ዘባነከ ለጥብጣቤ መቅሠፍት በጻሕከ ገጽከኒ ተወክፈ ኀፍረተ ምራቅ ዘአእሩግ ወዘደቂቅ። ስብሐት ለከ አዕርግ ለነ እግዚኦ በጊዜ 3 ሰዓት ዘአቅረብነ ለከ መሥዋዕተ ስብሐት ሕገ ሠርዑ ሐዋርያት። ስብሐት ለከ። በደብረ አባይ ብቻ ሦስት ጊዜ። ሐዋርያት ኀብሩ በጽርሐ ጽዮን እንግልጋ ዘፈኖከ ሎሙ መንፈሰ ጸጋ ፈኑ ለነ እንበለ ንትጋ ያኅድገነ ምግባረ ዘሥጋ። ስብሐት ለክሙ። ሥሉስ ቅዱስ ጠበብተ ሰብዓቱ ዕለት አዳምሃ በሣልስት ሰዓት ዘፈጠርክሙ እንበለ ሞት። ስብሐት ለክሙ። ድኅረ ተፈጥሮቱ ለሰብእ በኍልቈ ዕለታት 40 እለ ታነድዩ ወታብዕሉ ሰብአ መጽሐፍ ከመ አይድዐ። ስብሐት ለክሙ። ሐዋርያተ ጽርሕ ሥላሴ በጊዜ ሰዓት 3 በ70 ልሳን ወክልኤቱ ሥላሴክሙ ስቱ። ስብሐት ለክሙ ለጸላኤ ብርሃን ሰብእ ከመዝ እኩይ ምግባሩ እለ ትርእዩ ወተአምሩ ሥላሴ ዘትምህሩ። ስብሐት ለክሙ ድኅረ ስብኮ ላህመ አቀመ በደብረ ኮሬብ መካን ካህን አሮን ወምእመን ዘመሐርክምዎ ለአሮን ካህን መሐሩኒ ሥላሴ ኄራን። ስብሐት ለእግዚአብሔር ኪያነ ዘፈጠረ ከመ ናምልኮ። ስብሐት ለማርያም እመ አምላክ እግዝእትነ ወመድኃኒትነ። ስብሐት ለመስቀለ ክርስቶስ ዕፀ መድኃኒት ኃይልነ ወጸወንነ።